ເມື່ອຍຫຼົງທາງລະ ພາກັນຫຼົງທາງເມື່ອຍລະ ພາກັນຕ່າວກັນໄປແມັກໂຄລະ ວ່າເມວ່າໄປແມັກໂຄເດີ ແລ່ນໄປໂລຕັດພີ່ນ້ອງເອີຍ. ຮ້ອນກໍຮ້ອນເນາະ ຮ້ອນຄັກຮ້ອນແນ່ ວ່າຍັງໄປໂລຕັດ ຊິພາກັນໄປຊື້ນ້ອງລາຍ ຂາລາຍ ມັນບໍ່ມີຢູ່ໂລຕັດນະ ໄດ້ຕ່າວກັນກັບມາ ກັບມາທີ່ແມັກໂຄຄືເກົ່າຈ້ະ ໄດ້ນ້ອງລາຍ ກັບມາທີ່ຫ້ອງ ມາຫັ່ນມາຊອຍລ້າງທຳຄວາມສະອາດ ກໍຄືວ່າຢາກກິນເຝີ ຢາກກິນເຝີລາວຈ້ະ ຢາກກິນເຝີລາວ ກໍເລີຍມາຈັດໄປເບິ່ງວັດຖຸດິບ ໄດ້ມາ ມາຊອຍໃຫ້ມັນງາມໆ ເປັນຕອນໆເນາະ ມາລວກຈຽວກະທຽມເອງເດ້ຈ້າ. ຫຼັງຈາກນັ້ນແລ້ວ ແລ້ວກໍນີ້ ມາລວກເສັ້ນ ເພາະວ່ານ້ຳຊຸບອະມີຢູ່ແລ້ວ ມີນ້ຳຊຸບຢູ່ແລ້ວ ກໍເລີຍບໍ່ໄດ້ເຮັດນ້ຳຊຸບ ມີນ້ຳຊຸບຢູ່ແລ້ວ ກໍເລີຍນີ້ ໄດ້ຜັກບຸ້ງມາ ໄດ້ເສັ້ນເລັກ ລູກຊິ້ນເນັ້ນໆ ທຳເອງກິນແຊບຢູ່ເດີ ຢ່າວ່າ. ອັນນີ້ຖ້ວຍແລກເປັນຂອງຄຸນສາມີຈ້ະ ເນື້ອເນັ້ນໆໄປເລີຍຈ້າ ລູກຊິ້ນໜັກໆໃສ່ໄປ. ນາງບອກໄມ່ເອົານ້ຳເຍີະ ເພາະນາງໄມ່ຊອບນ້ຳ ທຳໃຫ້ນາງຖ້ວຍໜຶ່ງ ເນັ້ນໆ. ສ່ວນອັນນີ້ຂອງฉัນ ຂອງฉัນເນື້ອນ່ອງລາຍ ທຳແຄ່ແບບລວກແຄ່ນິດໜ້ອຍນະ. ມາຈ້ະ ມາກິນດ້ວຍກັນ ທຳເຝີແຊບໆ ຄຸຍກະປິນະ ແບບຄຸຍກັບກະປິ ພິກຄຸຍກະປິ ແຕ່ວ່າມື້ນັ້ນມັນບໍ່ມີພິກ ບໍ່ມີພິກກໍເລີຍບໍ່ໄດ້ກິນກັບພິກ ພິກມັນມີແຕ່ແບບແຊ່ແຂງຢູ່ໃນຊ່ອງແຂງນັ້ນນະ ຂ້ອຍກໍເລີຍບໍ່ໄດ້ເອົາອອກມາກິນ ຂ້ອຍກໍເລີຍເອົາໝາກຖົ່ວ ກິນກັບໝາກຖົ່ວ ແຊບໆເດ້ໝູ່ເຈົ້າ. ນ້ຳຊຸບໝໍ້ບັກໃຫຍ່ເລີຍ ຢ່າງແບບ ຢ່າງແຊບ ແຕ່ວ່າດົນໆກິນເທື່ອໜຶ່ງກໍແຊບຢູ່ເດ້ລະເນາະ. ບໍ່ໄດ້ກິນແບບວ່າ ບໍ່ໄດ້ກິນບ່ອຍໆນັ້ນນະ ນານໆກິນເທື່ອໜຶ່ງ. ແຖວຂ້ອຍຢູ່ມັນບໍ່ຄ່ອຍມີກ໋ວຍຕຽວເນື້ອ ເວລາຢາກຕ້ອງເຮັດກິນເອງ. ແລ້ວຂ້ອຍກໍເປັນຄົນມັກກິນກ໋ວຍຕຽວເນື້ອນະ. ນີ້ຄຸຍກະປິກັບໝາກຖົ່ວ ມັກກິນກ໋ວຍຕຽວເນື້ອ ບໍ່ຄ່ອຍມັກກິນກ໋ວຍຕຽວໝູປານໃດ ສ່ວນມາກຊິເປັນເນື້ອ. ແຊບບໍ່ແຊບກໍເບິ່ງເອົາຈ້ະ ເບິດຖ້ວຍນັ້ນນະ ເບິດ. ຫິວເຂົ້າເດ້ ພາກັນຫິວເຂົ້າແຕ່ເຊົ້າເນາະ ພາກັນໄປເຮັດບຸນ ຫິວເຂົ້າ ກັບມາພາກັນໜ້າມືດຕາລາຍໃສ່ກັນລະຈ້ະ. ບໍ່ໄດ້ກິນເຂົ້າກິນນ້ຳ ເງິນເຈົ້າຂອງໄປຮອບທີບຮອບເມືອງເດ້ ກັບມາກິນເຂົ້າຫ້ອງຄືເກົ່າ. ໂອ້ຍ ຈັ່ງແມ່ນ ທັງໆທີ່ວ່າຂອງກິນຂອງຢາກບໍ່ອຶດບໍ່ຢາກເດ້ ແຕ່ກໍບໍ່ກິນ ກັບມາເຮັດກິນຫ້ອງຄືເກົ່າ ແນວມັນແຊບອະເນາະ. ຄືຕັ້ງໃຈໄວ້ວ່າຊິເຮັດອັນນີ້ກິນຢູ່ແລ້ວນະ ວັນ